อิสตาสะดุคูสะบุตเตตเลตสิลุยดาเลมุตนานิสอปามิตนิบาดอมาลุปวาเฮโซลีกั่วนอตาตนีบาตนีดอปวาพ่าออเลสอปาเมญะลอดอปวาทีนีตากั่วอะตะเลสอมาตเกสิบาติเลสอปาปวาดิดิสอบิกะสานาดอสอติริและอเปอร์เคลสคิกานีคูปาสุเลสอปาคาชเวโรอโลลอดอสอปาชิเวดาปวามาสอมาตเกเลตาลากปอดอตาดูทอเลตาตมียะคูเลมนูตมีเลดอสอปาคีปวาเลอมาตาตภาสิบาออปวาตมะบาออเลตานอตมีบาดอสอปาชิเวดาเมมตาอูเวเลเกปูตกะเลดอสวามาเฮนูเลสอปาอชิเกปูเลโคตเกดิโซอกสิบาสอปาเลอกบลาทอสอมาตเกเลสิตกลออโลလဲအကတဲ့တော့ပါလဲအော်လို့တော့စောပါခေးပွားစီပါဩကွာကွာစောအားမဆက်တယ်လဲရဘူးလို့တော့စောပါစီဝဲတာမောအဟဲနူတကေတော့စောအားမဟဲနူတော့စောပါစီပါဩဘွာလဲအပါစောပါသလဲအကမလာကပေါ်တော်တကနိဘွာကမောလဲမနူးတမီလဲတော့စောအားမသုကမောလဲအသကိပူဘွာပါစောပါသလဲအကမလာကပေါ်တို့နေရတကေမိမတာတကလည်းဒေါ်စောအမစီဆောစောပါလဲပွာလဲအပါစောပါသလဲအကမလာပေါ်တော်တကကဝနီမောပွာဟဲဆုစောပါအရာလဲစောပါကဝဲဒေါ်ကတိလဲစောပါတို့ဝဲဒေါ်စောပါခုသလူလဲအပလဲအခုဒေါ်ရတပိနီဒေါ်ကတိတဒူးနီမောပွာဟီဝဲလဲစောပါပဒူဖတ်တို့တဖာအခုတကစုပူဒီသောအကဒုကာပွာလဲအပါစောပါသလေကမလာမကပေါ်တော်တကဒေါ်ဒီဒူအော်လေကစီလေဝေအကလေဟုကပူဒေါ်ကုထော်လေအမေညာဘွာလေအပါစောပါသလေကမလာကပေါ်တော်တကနီဘွာကမာအော်ဒီလောဒေါ်စောပါစီပါစောအားမမခိကလေဟိနေရတပိနီဒေါ်ကစီတဒူးနီဒီနစီရသုဒေါ်မာပွာယူဒဖိုးစောမာတကေလေအစင်းတော်လေစောပါပေထရောပူဒီနီသုတကေလကရဲ့တလေးနကတူတာကလာနီမာကပကွီနော်တမီတေဒေါ်စောအားမဟိနေရတပိဒေါ်ကစီတဒူးဒေါ်ဒူကာစောမာတကေဒေါ်ဒူဒူအလကစီလဝေအကလေဟုကပူဒေါ်ကုတော်ဝဲလဲမညာဘွာလဲအပါစောပါသလဲအကမာလာမာကပေါ်တကနီဘွာကမာအော်ဒီလောဒေါ်စောမာတကေဟက်ကေဆူးစောပါပေထရောဒေါ်စောအားမကေကေခရစ်ခရစ်ဆူးအရှိဒေါ်အသူဥသဥဒေါ်အခုကလဘသလောဒေါ်စောမရှိပါမနောစိရိဒေါ်ပွာလဲအေယောခဲလလဲကရဲ့တလဲအပါဩလောဒေါ်အပွားကုတာစေတဖဒေါ်အမနောစိရိရှိပါဩစောမတကယ်လဲနလောခီသောလဲမညာတကနိမိမိလဲပွာယူဒဖိုးခရိယသာဒေါ်နတမနဲပါဩပါမိမိနကလောခီသပွာတလဲအမညာလောဒေါ်ကတူတာဒေါ်အော်ဖမှုဒေါ်စောပါအပွားဒီဒီဟက်ခလီခလီဒီသောအကဒီဟဲစောဟာမစူတာအော်လဲနော်အစ်စတာကတက်တော်ဝဲလောအစ်စတာဆဒိုနွီဆဘုတ်တဲတလေတစီဒေါ်စောပါဒေါ်စောဟာမဟဲဝဲဒီသောအကအော်တာဒေါ်နော်ပမှုအစ်စတာလောဒေါ်ခီနီတနီလက်တာအော်စပီတီနီစောပါစီကဒေါ်နော်အစ်စတာနခိတလည်းမနူးတမိလေနောပါမှုအစ်စတာဒါကဟီလောနာလောတော့နခိကညာတလည်းမနူးတမိလေဒါကမာအော်တူးအဖဖောယဘောယမူလောတော့နောပါမှုအစ်စတာစီဆက်တာတော့စီဝဲတာစောပါယမေဘဘလူဘဖိုလနမေတော့မီရီတော့စောပါတော့မောတာဟီယသသမူလေယခိတာဟုတော့ယပွားတကလူလေယခိကညာတာဟုနေတကေအဝေဒီပပတာစာကွေဘွာရဲတာတော်ရပွားတကလူဒီသောတာကမဟဝဘွာဒီသောတာကမစီဘွာဒီသောတာကမဟမဘွာလောပမေပါတာစာကွေဘွာလဲကူပေါ်မူဒေါ်ကူပေါ်ခွာဝဒယကူဘောကလာလောဘာသာတော်စောပါအတာလဲအကဟမနိတာဒူဒါမတာထက်ဆုသွနေတစီပါဒေါ်စောပါခါရှဝေရိုစီဆဲနောပါမူအစ်စတာဒေါ်စီဝေဒာအဝေဒာနိမေမတာတကလည်းဒေါ်ပွာလဲအမပွဲအစ
ดีโซอากามาตาดีเนบูเวตการีเมอาอูเพเลดอโนอิสตาซิเวดาปวาทอดาตาดอปวาดูดานีเมปวาเอซออามาตกาอีโลดูนิดบลอซออามาปลีตาเลซอปาดอโนปามูอเมญาโลดอซอปาเรเซเตเลตาออสปิทีอปูและอัสดูทอดอเลเวซูชีอตาซาอลอปูดอซออามาเซเตเวดิโซอากาคีกญาโนปามูอิสตาและอัสสะมูอวอโลอเวดีชีเวเลซอปาตุตาเอเลอวอโลดอซอปาเฮกีและชีอตาซาอลอปูซูตาออสปิทีอลอดอซออามาทูโลปออาซาเลโลมีอพอคูเพโนอิสตาอูเวโลดอซอปาซีเวดากะโพสูโนปามูเลชีปูอูดอยาเซกออาดีตากโตติทีทอแฟลทอเลซอปาทักโคดอบวาคลบเบอร์ซออามาเมโลดอปวาดีดีซอคาราโบนาซีเวเลซอปาเมญาควาควาซีตกลออทออัปลายเยซีเลซออามามาเวเลซอมาตเกอโกเลอกโตติตาเวเลซอปาอโกตกานิอูเวทุกลาเซกอเลซออามาอะชิบูโลดอซอปาซิบาออบลัทออเลอลูตเกดอปวาบลัทออซออามาเลซีตกลออลูเลอกเตกดอปาเวเลซอมาตเกอโกโลดอซอปาซัดูทอซาโลเวโลอิสตาสะดุขสะบุตเตติเลตสินนุดาเลมุตนีเนสอปาคาชเวโรเฮโลปวายูดาโพอดุดาสวามาชิเลนอปามุอิสตาดอสอมาตเกเฮเวสุสอปาอาโอโลอาเวดีอเวดานีบาคาโดออดิเลดิเลเนนออิสตาสิบาเตบาเวโลดอสอปาบิโลอปติเลหิเนกิเลสวามาดอฮิโลเวเลสอมาตเกนิโลดอโนอิสตาปาสอมาตเกเลสอามาชีอพอโคโลดอโนอิสตากตูกดอตาเลสอปาเมญาดอทูโลปัวซาเลอขอทิดอฮิกญาเวเลเมทีโลดิโซอกดุปูกุยวาคากะโพสอามาตาเอดอตากุเลกุตาทอดาปวายูดาโพนิโลดอสอปายูทอนอทูทูซูนออิสตาดอนอิสตาเรเซเตดอเซเตเลสอปาเมญาดอซิเวดามีรีดอสอปาดอยมีบาบลิบาพูเลสอปาเมญาดอตาตมีอีเมโลเลสอปาเมญาดอเยดายมีรีเลสอปาเมดอมอตาควเอบูกดากีลีเลปวาอากากะพูซอฮาร์มดาซาพูควาซอฮามากูโตเวเลอควเอเวดิโซอากามาฮาโกปวายูดาพูเลอะอูเวเลสอปาอธิยะกอเคเลปูเนตเกอเวดีตาเอเลกะบายปวาตะกะลุเนยะถีกะแกดิเลดอตัมมาหะโกยะปุยะตีเนยะถีกะแกดิเลดอสอปาคาชเวโรสิบานอปามุอิสตาดอปวายูดาโพสอมาตะเกกวากวายะเฮโลลีโนอิสตาเลสออามาชิดอปวาบลัทโทเลสีตะกลอนีอลูလဲအပါစုလဲပွာယူဒဖိုးအလိုခိုးလောကွဲ့စေကောသူဝဲလဲပွာယူဒဖိုးအော့ဖဲရီလဲသုမဲလဲစောပါအမီတော့ဆက်ခပနော်လဲစောပါအပစီတကေအဝေဒီလီလဲအကွဲ့အစလဲစောပါအမီတော့ဆက်ခပနော်လဲစောပါအပစီနေဘွာတမာကတိကဒါဘာနော်တကဘာတော့အကတော်ဖဲနေလဲလာသဲလာတလာလဲအမီလာစီဝါလာထော်ခီစီသဲနီတနီနေပွားကိုနေစောပါပွားကွက်လီတော့ပွားကွက်ဝဲဒီကရေတားလဲစောမာတကေမလို့ပွားယူတာဖိုးတော့ဘဒုဖတ်တို့တဖတော့ဘဒုတဖတော့ ठी ဟိုကိုအဘဒုဖတ်တို့တဖလဲအာအိုဝဲလဲဟီဒူပလဲကူရှာကောတကရာခီစီနွိဘေတော့တဘေဘာတဘေဒီကောအလီကွက်အစဆုတော့လဲပွားအကလုကလုဒီအတာကတူအကလုဆုတော့လဲပွားယူတာဖိုးဒီအလီကွက်အစဆုดอดีอตากะตูอกลูอซุนิโลดอกวยเวเลซอปาคาชเวโรอมีดอเซคาปโนเวเลซอปาปะซิดอฮียูลีเลปวาคีตาโพซูปูเลอดุกะซีปวาดุกะซีคลีกะซีลาดอโกลาอุโพโลเลลีปูเนซอปาฮีปวายูดาโพเลอาโอเลเวโกเพลเดปูเลอะโกโพโรโพดอเซเตเลอะซะซะมูโกดีโซอะกะมาฮาโวดอมาซี
ดอมาหามากะเยปัวออมุดอโกตบีเลอกะมาเอออาซัวกะมอเคเลพุดีพุสะดอปอมุปอเมดอหุเนตาพุตาลีเลอตาดาเวออวอเลมุตนีโคเลสอปาคาชวิโรอกอโกบิเดปูเลลาตสีคีลาตลาเลเมลาอาดาลาถอตสีเสนีตนีนี่ลอลีกเวเซตาตบีเลตามาลูออวอนี่วาบาฮีเวเลกอกุบิเดบูดอบาสิบาเตบาปวากุกลุเดดอปายูดาปูกบากะเตกตอตาเลมุตินีเนดิโซอกมาเอเซอดูอดาลอดอปวาเคตาโพเลอดุกสีคลีดอกสีลาตพานีฮัทโทเวดอสอปากลุเมอเลตาคลิคลีลอดอตาฮีตามาลูนีเลนูชุชาปูลอสอมาตเกฮัทโทเวเลสอปาอูกูเอซเวเลตากุตาซุซอปาเลตาลาดอตาวาอุดออคุตลุทูพัดโดดอยาพอวากสระดอลุตกุดอปวาเวโพกุปซูถอเลอสุคืออสะคือหลอวายุดาโพโอเวดอตากะปอดอตาสุคือสะคือดอตาสุพุสะญอดอตาลากะปอหลอดอเพดาซอปากะลุดอตามาลุเฮเวเลกอตบีลาลาปูดอเลวีตวีลาลาปูเนวายุดาโพโอเวดอตาสุคือสะคือดาสุพุสะญอดาออตาออดอมุนีอเวตนีหลอดอปวากอโพอารากะถอปวายุดาโพหลออเวดีตาปรีปวายุดาโพลอบะเลอโลหลอIster sedo qui sabote tule tesiki dole la tesiki la tala le ami la ada la tho tesi seni tini ni du sopa akludo atamalo subuasa le akama sa do mitini le pwa yuda pho adu damula wele akapo oni basado tabu gadata du pwa yuda pho pe pwa le asa he o de kolo.วายุดาโพโอปูรูปูและเวทภาพูและสอปาอาคาชเวโรที่ก่อโกเบเดปูดิโซอกปาสุและปวาและขุมาเออโลดอปวาตเซเทบาและเมญานอตกาบาอเวดีตาปลีออนิลอบาและปวาอมุเคเลโลลอดอกอปดูพัดูดอปดูพัดูดอปดูดอปวาและมาสอปาตามาเคเลนิมาเซปวายุดาโพลอအဝေဒီတပ်ပြီးစောမတကယ်နေလောဘလည်းအလိုလောအဝေဒီစောမတကယ်မေပွားတို့လက်စောပါရှိဘူးတော့အမီဟူထောစားလောလေသီယိုကောကိုဘေတဲ့ဘူးလောအဝေဒီစောမတကယ်တကအီဒီဒီတို့ထောလောတော့ပွာယူတာဖိုကလောကွေအဒီဒါခဲလလနအကလောတာတော့လက်တမစီတော့လက်တမဟာဝတော့မပွာလေအစဟီယောတဖာနေဖဲအပါစလောဒေါ်လဲနူရှူရှာဘူးနေဘွာယူဒါဖိုမာစီဒေါ်မဟာဝောပွာရေကရဒေါ်စောပရှာနဒါသာဒေါ်စောဒါလဖူဒေါ်စောအာစပါသာဒေါ်စောပူရသဒေါ်စောအဒါလယာဒေါ်စောအရီဒသာဒေါ်စောပါမရှတာဒေါ်စောအရီဆေဒေါ်စောအရီဒေဒေါ်စောဝါယသသာဘွာယူဒါဖိုအဒူဒါစောဟာမဒါသာဖိုခွာသောဟာမဖုခွာစီဆေကလောမိမိအတာဖိုတာလီနေတပပါဆူလဲအလိုပါဒါလဲမူတနီနေဘွာဟဲဆူလဲဘွာပါတာမာစီယောလဲနူရှူရှာဘူးတဖာအတာရီစူးစောပါအအူလောဒေါ်စောပါစီပါနောပါမူအစ်တာဘွာယူဒါဖိုမာစီဒေါ်မဟာဝောဘွာရေကရလဲဝေရှူရှာဘူးဒေါ်သောဟာမဖုခွာစီဆေကလီလဲစောပါအတီကောလဲအူလော်တဲ့တဖာဘူးနေမေအမာလီမနူးလေခဲကနီဤနခွေးတာမနူးတမိလေဒါကဟီနာလောဒေါ်နကခွေးကညာဒီမနူးတမိလေဒေါ်တာကမာအော်လောဒေါ်နော်အစ်တာစီဝဲတာမေရေဒေါ်စောပါဒေါ်ပွာယူတာဖိုးလဲအူဝဲလဲရှူရှာဘူးနေမောတာဟီအမာဝဲခဲဝောကိုတနီဒီလဲမူတနီဤအတာမလို့အစို့ဒေါ်မောပွာဘလာထောစောအမဖိုးခွာရှိဆေကလက်စီအလိုတကီဒေါ်စောပါစီဝဲလဲပွာပါမာတာဒီနေဒေါ်တာဟီလောတာမလို့လဲရှူရှာဘူးဒေါ်ပွာဘလာထောစောအမဖိုးခွာရှိဆေကလောဒေါ်ပွာယူဒါဖိုးလဲအိုဝဲလဲရှူရှာဘူးတဖာနေအိုပူရိုပူလဲလာအာတာလာထောတစီလွီနီတနီစေကော
ดอมาซีปัวเซกยาเลชูชาบูดอตะปะบาซูเลอตาพุตาลีอโลบาดอปัวยูดาโพเลโอลอเตเลซอปาทีกอตะปะบูเนโอโพโรโพดอเซเตเลอตะตะมูอวอดอโอบุยเวตะบะเลตาโกตาวอเลอดิอดาบาดอมาซีอดิดานุยกะละเยกะโทดอตะปะบาซูเลตาพุตาลีอโลบาလဲလာဒပွဲတော်တစီသန်းဤတနီလောဒေါ်တစီလူနီတနီနေအိုပွေဝဲဒေါ်ပါဝဲလဲတာအော်တာအော်ဒေါ်တာစုခုသခုအမှုတနီလောဒေါ်ပွာယူဒါဖိုးအိုလဲရှူရှာဘူးတဖာနေအိုဖိုရိုဖိုလဲတစီသန်းဤတနီဒေါ်လဲတစီလူနီတနီလောဒေါ်လဲတစီယဲနီတနီနေအိုပွေဝဲဒေါ်ပါလဲတာအော်တာအော်ဒေါ်တာစုခုသခုအမှုတနီလောမာဇာဒီနေတော့ပွာယူဒဖိုးလဲအိုလဲသဝတ်တဖာဘူးလဲအိုဝဲဆွဲလဲဝေတူဘာတော့ခုဒုတဖာနေပါလာအာဒတစီလူနီတနီလဲဒါတုခုသခုဒေါ်တာအော်တာအော်ဒေါ်မူတနီအဝေဒေါ်တာဟေယူလောအစသကုတ်သကုတ်လဲတာအဝေါ်တဖာအမူတနီလောဒေါ်စောမာတကေကွဲ့တန်နေတဖာဒေါ်ဟေယူလီလဲပွာယူဒဖိုးခဲလဲလဲအိုဝဲလဲစောပါခါရှဝေရိုအတိအကောခဲလဲအပူလဲအပုတော်လဲအီဒီဆိုအကဒုအိုဝဲဆုကလတာလဲအကလာလဲအကတုနီလာအာဒတစီလူနီတနီတော့တစီယဲနီတနီကိုနီတဲ့တနီပါတနီမူနီတဖလဲပွာယူဒဖိုးအိုပွေဝဲတပလဲတာကိုတာဝော်လဲအဒီရဒါပါဒေါ်လာတလာလဲအလဲလိုတာသူဥစာဥလဲတာသူခုစာခုဒေါ်လဲအလဲလိုဟော်တာရဲတာလဲမူတနီအဝေးနေဒီဆိုအကပါအော်လဲတာအော်တာအော်ဒေါ်တာသူခုစာခုဒေါ်တာဟေယူလိုအသာသကုသကုလဲတာအဝေါ်တဖဒေါ်တာဟေပွားဖော်ဖိုးရဖိုးတာအမှုနီးတဖလောဒေါ်ပွာယူဒဖိုးအလောအော်လဲအကမာဝဲဒီအမာစောဆုနေဒေါ်ဒီရှောမာတကယ်ကွက်နေအောသို့နေလောအဂေဒီပွာယူဒဖိုးခဲလေအဒီဒါဘွာအကာကဖိုးစောအမဒါစာဖိုးခွာစောအမကုဝဲလေအကမဟဟောပွာယူဒဖိုးဒေါ်တေလောပူရဒီပစီတာသို့ဖတာဒီသောအကမလက်ကွီအောဒေါ်မဟဟောဘာသာဒေါ်တီနောအစ်စတာဟဲဝဲဆူစောပါမေညာဒေါ်အဝဲတာမလုဝဲလဲလီပူလေအတာကူတာအလေအကူထောတာပွာယူဒါဖိုးကဟဲပါကဒါကေလေအခုဒါဝဲတော့ဝဲတာတော့ဖိုးခွားတဖကပတာဘလတ်ထော်အော်လေစီလိုလောမာတာဒီနေတော့ပွာကိုနေမူနီးတဖလေပူရီထွဲပူရာအမီအခီလောမာတာဒီနေတော့လဲလီအတာကတိုခဲလေခုတော့လေကရေတာလေအထီပါဝဲလေတာတမီနေရေကလိုတော့တာလေအပါအော်ခုတော့ဒီသောအသူတမကပတ်တွေဝါယုဒဖိုးစီညောဝဲဒေါ်အလောအလောလဲအောဒေါ်လဲအခရိယသာရောဒေါ်ကရေပွာလဲဆဲဘူးအသာတော်အောရောလဲအကတုနေမူခိနီနေဒီအကွက်တာအစုဒေါ်ဒီအဆဲအကတော်စုကိုနီတဲ့ဒေါ်လဲတာကတိစင်တော်ထော်ကေမူနီတဖလဲပွာအဆူဆူခခလဲပွာတဒူလာလာဒေါ်လဲကောတဘီလာလာဒေါ်လဲဝေတဖလလာလာအပူဒေါ်လေပူရီအမှုနီတဖာနေတာတမကပပါလဲပွာယူဒဖိုးအကလာပါဒေါ်တာတိစင်တော်ထော်ကီအောတဆုတေပါလဲအခရိယစာအကလာပါဒေါ်စောအဘီခယေလာအဖိုးမူနော်ပါမူအစ်စတာဒေါ်ပွာယူဒဖိုးစောမာတကယ်ကွဲ့ဝဲလဲတာအဆိုးအကမောခဲလဲဒီသောအကမာဂမာကလလီပူရီဘွဲထော်ခိဘေတဘေနေလောဒေါ်ဟေယူလီအိုဒေါ်တာကတိုအမှုအဖို့အမေအတော်စုကရေပွာယူဒါဖိုးအိုဝဲလဲကော်တကေယာခီစီနွိဘေလဲဆောအခါရှဝေရောအဘောမှုအပူဒီသောအကမာဂမာကလပူရီအမှုနီးတဖလဲအဆဲကတော်ဒီပွာယူဒါဖိုးစောမာတကေဒေါ်နောပါမှုအစ်စတာစီညောဝဲအစုဒေါ်ဒီအစီညောလဲအဝတာဝဲဒေါ်လဲအခလီစာဝေါ်စုနေဒါဘာခဒေါ်တာဒူတာအောဒေါ်အတာကိုပသူထော်နေလောဒေါ်နော်အစ်စတာအတမလို့ဒူအိုဝဲဆုကလက်တာဘာခါဒေါ်ပူရီဒေါ်ကွဲ့ဆာလဲလီဘူးလောအစ်စတာဆဒိုတစီအဆဘုတ်တဲတလဲသဒေါ်စောပါအခါရှဝေရိုခေးဆွဲလဲပွားကော်ဖူဒေါ်လဲပွားကော်ဖူလဲပေါ်လဲဘူးလောဒေါ်ကရေအမတာဘာခါဒေါ်အဆူအကမော
ดออดูทอดอตาดินเนสอมาดเกอดูทอเลสอปาปาดูปาทอเคเลนีกเวตาเลมาเดดอปาราสอปาอลีกเวนอตาปูตเมบาอเวดีปวายูดาโพสอมาดเกเมปวาขอติตกาเลสอปาคาชเวโรอพอลาดอดูเวเลปวายูดาโพอคลาดอบาดอปเวโกมูซาดอฮูดูทูทอตอทอปวาโกมูดอกะโตตามูตาโพดอคลียสาเคเลลอ